ବୋଇଲେ ଲୋ? ହାୟ ଲୋ, ହେ ନା ବୋଲେ ନି ଚଲେ ଲୋ। ଇ କେ ଆସିଛ, ଇ ନା କରେ, ଏବରେ ମାମୁଁ ନି ଚଲବେ। ତାହେଲେ କହିଦେମା ନାଇଁ କାଁ? ହଏ, ହଏ। ମାମୁଁ ଗୋ, ଇନ ନା ମୁଇଁ ତମକୁ ମୋର ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗର ଜନ୍ମ ବୁଝେଇକିରି କହିଦଉଛେ। ଏ ମା, କହିଦିଅ ବଇନି, କହିଦିଅ। ହେ ମାମୁଁ ଗୋ, କେନ୍ତା ହିସାବରେ କୁହ ତ? ତମକୁ କୁଟ କୁଟ କରି ପୃଷ୍ଠା କେ ପୃଷ୍ଠା ଫାରି ଫାରି କହିଦେବେ। ଏ ମା ଦେ, ଫାରି ଦେ ପୁତା, ଫାରି ଦେ। ରଜ ନାଇଁ ରେ କାଣୋ। ନନି ଲୋ, ତାହେଲେ କହିଦେମା। ହଁ। ଆର୍ ଯୁଗେ ଯୁଗେ ଜନ୍ମ କଲି ଆର୍ କୃଷ୍ଣ ସଙ୍ଗେ ବିହରିଲି। ସତେ! ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ୱା, ତମେ ସେ ନାଧା। ହଁ। ନାଧା। ନନି ଲୋ, ତାହେଲେ କହିଦେମା ନାଇଁ କାଁ? ଆର୍ ଯୁଗେ ଯୁଗେ ଜନ୍ମ କଲି, କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ କଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ଏ ମତେ ଡାକସନ୍ ରାଧା, ରାଧା ବୋଲି। ମୁଇଁ ରାଧିକା, ଏ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ସର୍ବପ୍ରଥମରେ କେନ୍ ଯୁଗ ଆସବା? ଏ ମା, ସର୍ବପ୍ରଥମେ ତ ସତ୍ୟ ଯୁଗ ଆସବା। ସର୍ବପ୍ରଥମରେ କି ସର୍ବପ୍ରଥମରେ? ସର୍ବପ୍ରଥମେ। କି ନାଗ ପ୍ରଥମରେ ବୋଲଛ, ସର୍ପ ବୋଲନ୍ତି ଯେ ନାଗ ସାପ। ନାଇଁ, ନାଇଁ, ସର୍ପ ନାଇଁ ବୋଲେ, ସର୍ବ ବୋଇନି। ହେନ୍ତା କେଁ? ହଏ। ହେଲେ ଗୁଟେ କଥା ଗୋ ମାମୁଁ। କାଣା ଗୋ? କାଣା ଜାନିଛ? ହଏ। ବହୁତ ଖୁସିର କଥା। ଫେର୍ ଥରେ ଖୁସି ହେଇକରି ଆମକୁ ଯିଏ କି ସ୍ୱାଗତ କରିଛନ୍, ଆଚ୍ଛା, କିମ୍ବା ଡାକିଛନ୍ ବି, ସେଇ କମିଟି ଆଜ୍ଞା ମାନଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କବା। ହରି ବୋଲ। ଏବଂ ସେଇ ଆମର କ୍ଷୀରୋଦ୍ର ଭାଇ କିମ୍ବା ସେଇ ସୁରେନ, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କବା। ହରି ବୋଲ। ଏଇ ଗ୍ରାମବାସୀ ମାନଙ୍କର ସର୍ବମଙ୍ଗଳ ହଉ ବୋଲେ ଆନନ୍ଦ କବା। ହରି ବୋଲ। ଯେତେ ବି ଦୂର ଦୂରାନ୍ତରୁ ଦର୍ଶକ ଦର୍ଶିକା ଆମର ମା ଭଉଣୀ ମାନେ ଉପସ୍ଥିତ ଅଛନ୍, ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲେ ଆନନ୍ଦ କବା। ହରି ବୋଲ। ତାପରେ ସତ୍ୟ ଯୁଗ ଆସବା। ହଁ। ସେ ସତ୍ୟ ଯୁଗରେ ଜାଣ ଆର୍ ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ ଗୋ ମାମୁଁ, ଭୃଗୁ ଋଷି କୁଳୁ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ ଆର୍ ବରୁଣ ମତେ ପାଳିଲେ ଗୋ ପିଲା, ବରୁଣ ମତେ ପାଳିଲେ। ମାମୁଁ ଗୋ, ସେଇ ସତ୍ୟ ଯୁଗର କଥା ଏଇଟା। ସେଇ ଭୃଗୁ ଋଷି କୁଳୁ ଜନ୍ମ ହେଲି, ହେଲେ ବରୁଣ ରାଜାଙ୍କୁ ସମର୍ପି ଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ସମର୍ପି ଦେଇଛନ୍, ସତ୍ୟ ଯୁଗରେ ମୁଇଁ କେନ୍ ନାଁ ପାଇଥିଲି ଜାନିଛ? ଏ ମା, କେନ୍ ନାଁ ପାଇଥିଲ? କହିଦେମି ନାଇଁ କାଁ? କହିଦିଅ। ଆର୍ ବରୁଣ ଘରେ ରଖିରି ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରଖିରି ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା, କେ ମତେ ଡାକସ ରାଧା, ରାଧା ବୋଲି। ନନି ଲୋ। ଓ କଲି ଲୋ। ସତ୍ୟ ଯୁଗ ଗଲା। ହଁ ଲୋ। ତାରପରେ କେନ୍ ଯୁଗ ଆସବା? ତାପରେ ତ୍ରେତୟା ଆସବା ଲୋ। ତ୍ରେତୟା ଯୁଗ ଆସବା। ହଁ। ଆର୍ ତ୍ରେତୟା ଯୁଗର କାହାଣୀ ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ, ବଲି ହେଲି ରାବଣ। କାଁ ହେଲା ପଲଉଛ? କାଁ ହେଲା ପଲଉଛ? କାଁ ବୋଇଲ? ନାଇଁ ସେ କନିଆ ନାଇଁ ସେ କନ୍ୟା, କନ୍ୟା ବୋଲନ୍ତି ଯେ ଝିଅ। କିଏ ଅସୁରେନ୍? ମୁଇଁ ଅସୁରେନ୍? କେନ୍ତା କରି ଅସୁରେନ୍ ହେଲି କହ ତ? ବୋଲେ ରାବଣ ଗୁଟେ ଅସୁର ଯେ ତମେ ତାଙ୍କର କନ୍ୟା ବୋଲେ ତମେ ବି ଅସୁରେନ୍ ହେଇଥିବ। ବୋଇଲେ ତାଙ୍କର ଝିଅ ବୋଲନ୍ତେ ଯେ ମୁଇଁ ବି ଅସୁରେନ୍ ବୋଲୁଛ। କିଛି ନାଇଁ, ଇଆଡ଼େ ବୁଝେଇକରି କହିଦେମି ଆସ। ମୁଇଁ ଅସୁରେନ୍ ନାଇଁ ସେ, ଆସ କହିଦେମି ବୁଝେଇ କରି। ହଁ, ମତେ କୁଟ କୁଟ କରି ପୁଟାକେ ପୁଟା ବୁଝେଇ ଦିଅ, ହାଁ? କହିଦେମି ତ। ହଏ। ପୁଟାକେ ପୁଟା ନାଇଁ ବୋଲନ୍। ହଁ ଗୋ ମାମୁ। ପୁଟାକେ ପୁଟା ନାଇଁ ସେ, ପୃଷ୍ଠାକେ ପୃଷ୍ଠା ବୁଝେଇକରି ମୁଇଁ ତମକୁ ଗୁଟ ଗୁଟ କରି କହିଦଉଛେଁ। ହଁ। ମାମୁ ଗୋ, ଇଟା ହଉଛେ ତ୍ରେତୟା ଯୁଗର କଥା। ହଁ। ସେଇ ତ୍ରେତୟା ଯୁଗରେ ଯେତେବେଳେ ସେଇ ଦଶାନନ ରାବଣ, ହଁ, ଯାଉଥିଲେ ଦିଗ ଭ୍ରମଣ କରି କିମ୍ବା ପ୍ରାର୍ଥୀ କରି ଯାଉଥିଲେ, ହଁ, ଯାହାକେ ନାଇଁ ମାନୁଥାଇ, ଯାହାକେ ଦେଖିଲେ ଅନ୍ୟ ଅତ୍ୟାଚାର କରି ବସନ୍। ଖାଲି ଯାହାକେ ଦେଖିଲେ ଭୁସି ବସେ। ହେଥିଲାଗି ଡରିକରି ମୁଇଁ ପଲଉଥିଲି। ଯେ ମୁଇଁ ହେନ୍ତା ନାଇଁ ସେ କହେମି ଆସ। ହେନ୍ତା ସେଇ ଋଷି ମୁନି ମାନଙ୍କର ଯଜ୍ଞକେ ଭଗ୍ନ କଲେ, ଭଗ୍ନ କରି କରି ତାଙ୍କର ନୁ ରକ୍ତ କିମ୍ବା ବ୍ରହ୍ମ ଦାନ ମାଗିଥିଲେ। ଯେତେବେଳେ ରକ୍ତ ଆର୍ ବ୍ରହ୍ମ ଗୋଟିଏ କଳସରେ ଆନଲେ ଆର୍ ତାଙ୍କର ପୂଜା ସ୍ଥଳୀରେ ରଖିଥିଲେ ଘରକେ ନେଇ କରି। କେନ ରଖିଥିଲେ? ତାଙ୍କର ପୂଜା ସ୍ଥଳୀରେ ରଖିଥିଲେ। ସତେ? ଆଉ ମନ୍ଦୋଦରୀଙ୍କୁ କହିଲେ ଯେ ପତ୍ନୀ, ଇଥିରେ ବିଷ ଅଛି, ଆରେ ବିଷକେ ନାଇଁ ଛିଁବ ବୋଇଲେ। ଆହା, କେଡ଼େ ତପ ଜପରେ ରଖିଥିବା ନାଇଁ କେ? ହଁ, ହେଲେ ଯେତେବେଳେ ତାଙ୍କର ଅନ୍ୟ ଅତ୍ୟାଚାର ବଢି ବସଲା, ହଁ, ମନ୍ଦୋଦରୀ କହିଲେ ଯେ ସ୍ୱାମୀ, ତମେ ଏନ୍ତା ଅନ୍ୟ ଅତ୍ୟାଚାର ନାଇଁ କର। ହଁ। ଲୋକେ ବହୁତ କଥା ମାନେ କହୁଛନ୍, ବହୁତ। ଅପନିନ୍ଦା ନିନ୍ଦା ପାଇଲାନ ବୋଲିକରି କହିଲେ। ପାଇଲାନ ବୋଲିକରି କହିଲେ, ହେଲେ ନାଇଁ ମାନଲେ ରାବଣ ଯେତେବେଳେ, ହଁ, ଇଥିରେ ପରେ ବିଷ ଅଛି, ଆରି ବିଷକେ ପିଇମି ମୁଇଁ ବୋଇଲେ। ଆର୍ ମନ୍ଦୋଦରୀ ସେଇ ରକ୍ତ କିମ୍ବା ବ୍ରହ୍ମକେ ବିଷ ଭାବି କରି ପିଇ ଦେଇଛନ୍ ଯେତେବେଳେ, ହଁ, ଗର୍ଭବତୀ ହେଇଯାଇଛନ୍। କାଁ ବୋଇଲ, କାଁ ବୋଇଲ? ଗର୍ଭବତୀ ହେଇଗଲେ। ଏ ବହୁ, ଭାଲା ମୁଇଁ ନାଇଁ ପିଇଲି ଲୋ ବହୁ। ମୋର୍ ବାପା ମତେ ରାଗ ହେଲେ କି ଲାଗୁଥିଲେ ଲୋ, ମୁଇଁ ହେ ପୂଜା ଘରେ ଯାଇକି ଲୁକୁଥିଲି। ଆର୍ ମହାପ୍ରଭୁକୁ ମାଗୁଥିଲ ସୁଖ ଶାନ୍ତି। ହଏ, ଯଦି ଆଲ୍ ମା ଯଦି ମୁଇଁ ଗଲା ରିସ୍ମିର ମାଡ଼ା ପିଇ ଯାଇଥିଲି, ମୁଇଁ ଗଲା ଗର୍ଭବତୀ ହେଇ ଯାଇଥିତି ଗା। ତତେ ଲାଗେ। ତାରପରେ ଯେତେବେଳେ ଗର୍ଭବତୀ ହେଲେ, ଗୋଟିଏ ଶିଶୁ ପ୍ରସବ କଲେ। ହଁ। ଶିଶୁ କନ୍ୟାଟେ ଯେତେବେଳେ ପ୍ରସବ କଲେ, ସେ ଶିଶୁ କନ୍ୟାକୁ ନିନ୍ଦା ଅପବାଦ ମିଲବା ବୋଇଲେ, ଆର୍ ଗୋଟିଏ ମଞ୍ଜୁଷା ତିଆରି କରି କରି ଯେତେବେଳେ ଉହଲେଇ ଦେଇଛନ୍ ସମୁଦ୍ର କୂଳରେ, ହଁ। ମୁଇଁ ଭାସି ଭାସି ଗଲି, ଆର୍ କେନେ ଲାଗିଥିଲି ଜାନିଛ? ମା, କେନେ ଲାଗଲ? ସେ ମିଥିଲିଆ କୂଳରେ ଲାଗଲି। ସତେ? କେନ୍ତା ଲୋ ବନି? ହଁ। ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୂଲେ ଗୋ ମାମୁ, ଲାଗିଲି ମିଥିଲିଆ କୂଲେ। ଆର୍ ଜନକ ଘରେ ନଗିରି ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ନଗିରି ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ଏ ମତେ ରାସ ରାଧା ରାଧା ବୋଲି। ମାମୁ ଗୋ, ସତ୍ୟ ଯୁଗ ଗଲା, ଆଚ୍ଛା। ତ୍ରେତୟା ଯୁଗ ବି ପଳେଇ ଗଲା, ହଁ। ତାରପରେ ଆସବା ଦ୍ୱାପର ଯୁଗ। ହଁ, ହଁ, ହଁ। ହେଲେ କାଁ କରମି ଗୋ ମାମୁ, ସତ୍ୟ ଯୁଗରେ ମତେ ସେଇ ବରୁଣ ରାଜାଙ୍କୁ ସମର୍ପି ଦେଲେ। ହଁ। ସେ ତାକୁ ଦେଇଦେଲେ ମତେ ବଲ। ଆଚ୍ଛା। ତ୍ରେତୟା ଯୁଗରେ ବି ମତେ ଉହଲେଇ ଦେଲେ, ମଞ୍ଜୁଷାରେ ଭରି କରି ସମୁଦ୍ରରେ ଉହଲେଇ ଦେଲେ। ସେଟା ବି ଟିକେ ଦୁଃଖ ପାଇଲ, ଏଇଟା ଗଲା ଟିକେ ଦୁଃଖ ପାଇଲ। ସେଟା ବି ଟିକେ ଦୁଃଖ ପାଇଲି। ହେଲେ ଦ୍ୱାପର ଯୁଗ ମୁଇଁ ବେଶୀ ଦୁଃଖ ପାଇଛେଁ। ମାନେ କେତେବେଲେ ନାଇଁ ହଉଥାଏ? ନାଇଁ ଗୋ। ହଁ, ହଁ। ତମେ ଖାଲି ଦୁଃଖ ପାଉଥନ। ହଁ ଗୋ ମାମୁ। କେତେବେଲୁ ମତେ ହାରେ ଡାକିଥିଲେ, ମୁଇଁ କେତେବେଲୁ। ଦ୍ୱାପର ଯୁଗରେ କେନ୍ତା ହେଇଛେ ଜାନିଛ? ଆର୍ ମୁଇଁ କାହାର ଗର୍ଭ ଜନ୍ମ ହେଇଛେ, ଆର୍ କାଣା ପାଇଛେ ଦ୍ୱାପର ଯୁଗରେ ଜାନିଛ? ଏଟା କାଣା ପାଇଛ? ଆର୍ ଦ୍ୱାପରେ ସୁପକ ପିତା। ଆର୍ ମୁଇଁ ତ ସୁପ୍ରଭାକର ଭୂଷମ ହୋତା ଲୋ ବୋଲି, ସୁପ୍ରଭାକର ଭୂଷମ ହୋତା। ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଲୋ ବୋଲି, ପଦ୍ମ ବନରେ ଲାଗିଲି। ନନି ଲୋ, ସେଇ ଦ୍ୱାପର ଯୁଗର କଥା ଇଟା ଗୋ ମା ମୁଇଁ କହେମି, ଆସ ଇଆଡ଼େ। ସେଇ ଦ୍ୱାପର ଯୁଗରେ ଆମେ 12ଟା କନ୍ୟା ଜନ୍ମ ହେଇଥିଲୁ, ମାନେ 12ଟା ଝିଅ ଜନ୍ମ ହେଇଥିଲୁ। 12ଟା? ହଁ। ନମସ୍କାର, ତମେ ତମର ମା ବୁଆକେ ଧନ୍ୟ। ତଥାସ୍ତୁ ଗୋ, ପଟ୍ଟ ହେଇ ମରିଯାଅ। ଗୁଟେ ଡର୍ଜନ। ଗୁଟେ ଦର୍ଜନ ବୋଇଲେ। ଯେତେବେଲେ 12ଟା ଜନ୍ମ ହେଇଥିଲୁ, 11ଟାକେ ତ ମୋର୍ ମା ବୁଆ ବିହା କରି କରି ବଟେଇ ଦେଲେ। ଆର୍ ତମକୁ ନାଇଁ ପାରଲେ ବିହା କରି। ମୁଇଁ 12 ନମ୍ବରରେ ସବକର୍ନୁ ସାନ ଗୋ ମାମୁ। ସାନ ବୋଲେ ଟିକେ ଅସୁନ୍ଦରୀ ଥିଲି ବୋଲ ତ। ଆଖିରେ ଚିପରା ଠେଲେ ଲେଖେନ୍, କେର ଛିଡିଥିଲା ଭେଲେ ଲେଖେନ୍, ଗୁଡ଼ାକୁ ଏତ୍କି ଲେଖେନ୍ ଭାଙ୍ଗ। ହେତ୍କି ବି ଅସୁନ୍ଦର ନାଇଁ ଥାଇଲେ ବହୁତ ରି। ଆର୍ ହେତ୍କି ଅସୁନ୍ଦରୀ ବି ନାଇଁ ଥାଇ। ସତେ କେଁ? ଯେତେବେଲେ 11ଟାକେ ବିହା କରି କରି ତ ବଟେଇ ଦେଲେ। ହଏ। ଆର୍ ଇଟା 12 ନମ୍ବରରେ ଟିକେ ଅସୁନ୍ଦରୀ ଦିଶୁଛେ ବୋଇଲେ, ଜହ ଧନ ସମ୍ପତ୍ତି ଦିଆ ପଡବା ବୋଇଲେ, କାଁ ସେ ମୋର୍ ମା ବୁଆ। ହଏ। ଗାଡ଼ି ମଟର ବି ଦିଆ ପଡବା ବୋଇଲେ। ଗାଡ଼ି ଫେର୍ କାଁ ଗାଡ଼ି ମାଗିଥିବେ ଯେ ଜାନିଛୁ? କାଁ ଗାଡ଼ି ଗୋ ମାମୁ? ହେନ୍ତା ଟୁକେଲକେ କିଏ ଦେବା ନା ହେଲେ ମା? ଦାମିକିଆ ଗାଡ଼ି ଚାର୍ ଚକିଆ ମାଗିଥିବେ। ଚାର୍ ଚକିଆ ନାଇଁ। ହଁ। ଚାର୍ ଚକିଆରେ ବସେଇକେ ନେଲା ବେଲେ ନାଇଁ ଦେଖି ପାରନ୍ ଲୋକ୍। ହଁ। ଇଟା ଯେ ସେଟା ଯେ ଲାନିକିରି ଯେନ୍ ନିକା। ହଁ। ବୁଦ୍ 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 ଯେନ୍ ନାଇଁ କରୁଥିସି। ହଁ। ହେ ଗାଡ଼ି। ହେଟା ସେ ବୁଲେଟ ଗୋ। ହଁ, ବୁଲେଟ। ବୁଲେଟ ନାଇଁ, ସେ ବୁଲେଟ ଗାଡ଼ି ବୋଲସନ୍। ବୁଲେଟ। ବୁଲେଟ ନାଇଁ, ସେ ବୁଲେଟ ଗୋ ମା ପରାନ ମୁନ୍ସିଆ। ହେଟା ଦିଆ ପଡବା ବୋଇଲେ ଆର୍ ମୋର୍ ମା ବୁଆ କେନ୍ତା କଲେ ଜାନିଛ? ଫେର୍ ମଞ୍ଜୁସାଟେ ତିଆରି କରି କରି ମତେ ସେଇ ଯମୁନା ନଦୀରେ ଯେତେବେଲେ ଭସେଇ ଦେଲେ, ତାପରେ ମୁଇଁ ଭାସି ଫିର୍ ଉଲେଇ ଦେଲେ। ହେ ଭଗବାନ। ଭାସି ଭାସି ଗଲି ଆର୍ ସେ ପଦ୍ମ ବନରେ ଲାଗଲି। ହଁ। ହେଲେ କାହାନେ ରହିଲି ଆର୍ କେନ୍ ନାଁ ପାଇଥିଲି ଦ୍ୱାପର ଯୁଗରେ ଜାନିଛ? ଚେନାଲା। ଆଁ? ତାକୁ ଫିର୍ ଉଲେଇ ଦେଲେ। ହଲେ ନନି। ମତେ ହେଲେ କହିଥିଲ ଯେ କେନ୍ ଏମପି ଆଡ଼େ ହେଲେ ସେଟିଂ କରିଥିତି, ହାଡ଼େ ହେଲେ ବି ଦୁଇ ପଇସା ପାଇଥିତି। ଏମପି ସେଟିଂ କରୁଛେ। ହେନ୍ତା ନାଇଁ ସେ। ନନି ଲୋ, ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଲୋ ବନେ, ପଦ୍ମ ବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମୁଇଁ ରାଧିକା, ଏ ମତେ ଡାକ ରାଧା, ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗ ଗଲା, ହଁ। ତ୍ରେତୟା ଯୁଗ ଗଲା, ହଁ। ଦ୍ୱାପର ଯୁଗ ବି ପଳେଇ ଗଲା, ହଁ। ତାରପରେ ଆସବା କଲି ଯୁଗ। ତାପରେ ଆଇବା କଲି ଯୁଗ, କଲି ଯୁଗ। ତୋତେ ଲାଗେ ରଇଖିଆ। ତାପରେ ଆଇବା କଲି ଯୁଗ ନାଇଁ କାଁ? ହଁ। ଆର୍ ଭୀମ ଭୋଇ କଲି ଯୁଗେ। ଆର୍ ମୋର୍ ତ ଜନ୍ମ ଜଟେ ସିଂହାନଗେ ଗୋ ମାମୁଁ, ଜନ୍ମ ଜଟେ ସିଂହାନଗେ। ଆର୍ ଜନ୍ମ ହେବି ଆଉ ଥରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଲୋ ବନେ, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କରିଲେ କେ ବିପିନ ଭାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କରିଲେ କେ ବିପିନ ଭାଲି ଭାଲି। ମୁଇଁ ରାଧିକା, ଏ ମତେ ଡାକ ରାଧା, ରାଧା ବୋଲି। ନନୀ ଲୋ। ଓ କଲି ଲୋ। ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗର ଜନ୍ମ ତ ମାମୁଁ ଘରକୁ ବୁଝେଇକିରି କହିଦେଲି। ଆର୍ ଆମକୁ ଖାଇବା ଦେ ନେଇ ଛାଡ଼ବେ କହ ଲୋ ବନି। ଦୁତିର କଥା ଆଜ୍ଞା ମତେ ପଚରାବେ, ମୁଇଁ କେନ୍ତା କହେମି? ରାଧାର କଥା ପଚରଉନ୍। ଦୁତିର କଥା ଦୁତିକେ ପଚରାବେ ଆଜ୍ଞା। ଯେ ନନୀ ଲୋ, କହ ମାମୁଁ ଘରକୁ ଯେ, ଆମେ ତ ଇହାଦେ କହିଦେଲା ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗର ଜନ୍ମ। ହେଲେ ଇହାଦେ ହେଲା ବଏଲେ ମାମୁଁ ଘରକୁ କହ ଯେ ଆମକୁ କାଁ ନେଇ ଛାଡ଼ବେ ଲୋ ବନି। କେନ୍ତା ଗୋ ମାମୁଁ ଗୋ? ପିଲାରେ, ତମେ କେନ୍ତା ମୋର ବୋଉ ଘରକୁ ତାଙ୍କର ନାଁ ପଚରାର ଯେ? ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଳି, ହଁ। ଚାରି ଯୁଗର ନାଁ ଗୁଟ ଗୁଟ କରି ବୁଝାଇ ଦେଲେ। ଆଚ୍ଛା। ହେଲେ ଆମକୁ ନେଇ ଛାଡ଼, ଆମେ ଯିମୁ ନ ଗୋ। ଯିବ ନ? ହଏ, ହଏ। ଆଜି ଆର୍ ନାଇଁ ହେନ। କାଁ ହେଲା ଯେ? କାଁ ହେଲା ଯେ ବଲସି? ତମେ ଯଦି ନାଇଁ ବଲବ ବଏଲେ ଗୋ ମାମୁଁ। ହଏ। ଯେ ମାମୁଁ ଗୋ, ଯାହା ହେଲା ନ ହେଲା ନ ଗୋ ପିଲା, ଆରେ ନେଇ ଛାଡ଼ ଗୋ ମାମୁଁ, ପିଲା ଗୋ, ଇ ଅନ୍ଧାର ରାତିକେ ଦେଖି ବଡ଼ା ଡର ଲାଗୁଛେ, ନେଇ ଛାଡ଼ ନାଇଁ ଯେ। ଏ ମା, ଟର୍ଚ ନେବୁ ବାଲ ମୋଟା। କାଁ ବୋଇଲେ? ଲାଇଟ୍। ନାଇଁ ଗୋ ମାମୁଁ, ତମେ ଆମର ସାଙ୍ଗେ ଚାଲ, ଛାଡ଼ି କରି ଆସବ। କାଁ ହେଲା ଯେ? ହେନ୍ତା ନାଇଁ ସେ, ହେଲେ ମୁଇଁ ତମକୁ କାଁ ହେଲା କହୁଛେଁ ଜାନିଛ? ଆରେ ହେଇଗିଛେ ଅନ୍ଧାର, ଲାଗୁଛେ ଡର, ଆର୍ ଗଲା ବେଲେ ମତେ ହେବା ଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ମାମୁଁ ଗୋ। ଓହୋ! ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆର୍ ହେଇଗିଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଆର୍ ହେଇଗିଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଉଛୁର, ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ଗେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁ ପିରେ ପଢ଼ଉତ ପତିଆ ଉଠେଇ ରେ ଗଇନୁ। ଆର୍ 16 ଯାଇ କରି 17 ଗେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁ ପିରେ ମା ବଢ଼ଉତ ପତିଆ ଉଠେଇ ରେ ଗଇନୁ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ମୁଇଁ କରୁଛେ ଲକ୍ଷେ ଜୁହାର। ମାମୁଁ ଗୋ, କଳାର ସମ୍ମାନ କରି ସେ ଆମର ଶିବା ଭାଇ ଶିକ୍ଷିତ ଟଙ୍କା ପ୍ରଦାନ କରିଛନ୍। ଆଚ୍ଛା, ଆଚ୍ଛା। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦି କବାର। ହରି ବୋଲ। ସେଇ ମା ଜଗତ ଜନନୀ ମା ମହିଷାମର୍ଦିନୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ ବୋଲ ଆନନ୍ଦି କବାର। ହରି ବୋଲ। ଏ ବହୁ, ଇଟା ଯାଉନି ପାଲ। ମୋର ମା ବୋଲି ପଲେଇ ଆଉଛ କାଁ ବୋଲୁଛା ତୁମି ଜଣ। ସେ ଆମର ଶକ୍ତି ବାବୁ ଆସି କିଛି ଟଙ୍କା ପ୍ରଦାନ କରିଛନ୍, ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦି କବାର। ଭଗବାନ ତାଙ୍କୁ ବୁଦ୍ଧି ବିଦ୍ୟାରେ ଆଗେଇ ନିଅନ୍ ବୋଲ ଆନନ୍ଦି କବାର। ହରି ବୋଲ। ଆହୁରି ବାରି। ହରି ବୋଲ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ବ କୋଡ଼େ ବେରା। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ବ କୋଡ଼େ ଦୂର। ମୋ ରାଜା ଗୋ, କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ବ କୋଡ଼େ ଦୂର। ଆର୍ ଗୁଟେ କଥା ଗୋ ମାମୁଁ, କାଣା ଜାନିଛ? ଆର୍ ଫୁଲ ଫୁଟିଥିଲେ ଭମର ମାନେ ଲାଗୁଛି ତନଟା ବୋଗା। ସକାଲ ପାଖୁନ ପାଖୁନ ଚୁମି ନେବେ ବହୁ କେ ନାଗି ମୋର ସାହା। ଆର୍ ଫୁଲ ଫୁଟିଥିଲେ ଭମର ମାନେ ଲାଗୁଛି ତନଟା ବୋଗା। ସକାଲ ପାଖୁନ ପାଖୁନ ଚୁମି ନେବେ ବହୁ କେ ନାଗି ମୋର ସାହା। କି ଅନ୍ଧାର ରାତି ଦୁରୁକେ ମୋ ଛାତି, କି ଅନ୍ଧାର ରାତି ମା ଦୁରୁକେ ମୋ ଛାତି, ମତେ ଲାଗୁଛେ ଗୋଟର ଜର। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ବ କୋଡ଼େ ଦିଅ। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ବ କୋଡ଼େ ଦୂର। ଆଚ୍ଛା। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ବ କୋଡ଼େ ଦୂର। କଣ ଦେଖ, ଦେଖ, କିଛି ନାଇଁ ଆଜି। ସଜାଇ ବସ। ଜନନୀ ରେ ମା, ଇହାଦେ ନେଇ ଛାଡ଼ବେ ଯ, କହବା ଯେ ମାମୁଁ ଘରକୁ। ସତେ କେଁ? ହେ ମାମୁଁ ଗୋ, ଯେନ୍ତା ଯେନ୍ତା ନେଇ ଛାଡ଼, କାଣା ନାଇଁ ବୋଲୁଛ ବୋଲୁଛେ। ନାଇଁ ହେଇପାରେ। ତତେ ଲାଜ ନାଇଁ ରକ୍ଷା, କେତେବେଲେ ରହ ବୋଲତା। ତମକୁ 2.5 ଟଙ୍କା ଦେମି ଗୋ ମାମୁଁ, ପାନ୍ ବିଡ଼େ ଖାଇବ। 2.5 ଟଙ୍କିଆ ପାନ୍ କେନେ ମିଲୁଛେ ଗୋ? ହେ ମାମୁଁ ଗୋ, ଛକେ ମିଲୁଛେ। ଛକେ? ହଁ। ନାଇଁ, ଆମର ଇଆଡ଼େ ନାଇଁ ମିଲବାର ରେ ମା। କାଁ ହେଲା ଯେ? ଏବେ 10, ବିଡ଼ାକ 10। ବିଡ଼ାକ 10? ହଁ। ଖଟା ମିଠା ପାନ୍ କୋଡ଼ାଟା 2.5 ଲେଖେ। କୋଡ଼ାଟା? ହଁ। ଦିଲସ ମିଠା ବୋଲଛୁ? ହଁ। ହେଟା 3 ଟଙ୍କା ଲେଖା ରେ ମା। ଏ ଓନି ବୋଲୁଛଲ। ନାଇଁ ବୋଲୁଛନ୍। ହଏ। ଯେ ମାମୁଁ ଗୋ, ସତେ ନାଇଁ ନି ଛାଡ଼। ହେଲେ ଗୁଟେ କଥା ଗୋ ପିଲା, ସ୍ୱଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍। ଆଚ୍ଛା, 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 ଆଚ୍ଛା। ସ୍ୱଭାୟଂ ବସୁଧାଗାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ସତେ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। କାଣା, କାଣା? କେନ୍ କେନ୍ ଧର୍ମ ଜାନିଛ? ହଁ, ହଁ। ସତ୍ୟ। ଶାନ୍ତି। ଦୟା। କ୍ଷମା। ଆରେ ମତେ ଗୁଟେ ଦିଅ ଚୁମ୍ମା। ତାର ବହୁନୁ ନେଇ ନେଇ କରି ହେଥି ଲାଗି ଶୁଖି ଯାଉଛୁ। ତୁଇ ହେ ତାକର୍ ନେଇ ବସ୍। ଇଡ଼ିକିନା ହବୁ ତୋର ଦିଅର ଠାନୁ। ବା, କେଡ଼େ କେଡ଼େ ମେରାଟେ ବାର ତୁଇ ହେଇଯା ରେ। ମାମୁଁ ଗୋ, ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଧର୍ମ ତ ପରିପୂର୍ଣ୍ଣ ହୋଇକରି ଅଛି। ହଏ। ହେଲେ ସମୁଦ୍ର ପାରି ହେବାର ଲାଗି ଗଲେ ଗୋଟିଏ ନୌକା ଦରକାର। ଇ ସଭା ସମୁଦ୍ର ପାରି ହେବାର ଲାଗି ଗଲେ କେ ନୌକା ଦରକାର ଜାନିଛ? ମୁଡ଼ ଗାଜି କରି କୁଡ଼ ଟେକି ଦେବି। ହଁ, ମୁଡ଼ ଗାଜି କରି କୁଡ଼ ବହୁ ତୁଇ। ତାର ମନେ ମନେ, ତାର ମନେ ମନେ ମୁଡ଼ ଗାଜି କରି କୁଡ଼ ଟେକି ଆଉଛେ। ତମକୁ କାଁ ହେଲା ଯେ ବାଧୁଛେ? ମତେ କେନ୍ତା କି ନାଇଁ ବାଧା ହୋଏ? କାଁ ହେଲା ଯେ ବାଧୁଛେ କହ ତ? ହେଟା ଆମର ବାବା ମାନେ ମୁଡ଼ ଗାଜି କୁଡ଼ ଟେକାସନ୍। କେନ୍ତା କରଛ? ବୋଲେ, ମହିମା କରସନ୍। ଆର୍ ତୁମର ଏନ୍ତା ମାତା ମାନେ ଆମର ନନୀ ଲେଖା। ଆଗାଡ଼ିଆ ଟେକାସନ୍। କାଁ ବୋଇଲେ? ଆଗାଡ଼ିଆ ତୁମର ଏନ୍ତା ନିନି ମାତା ଯେନ୍ ବନିଛେ। ହଁ। ହେ, ତୁମର ନିନି କେ କହବା ଆଗାଡ଼ିଆ ଟେକାବା। ଏ ମାମୁଁ, ତୋର ଦୁହି ଗୁଡ଼ଘା ଟେକ ତ। ଦୁହି ଗୁଡ଼ ନାଇଁ ଶୁଇଲେ କେନେ ଟେକେ ହେବା? ଲାଜ ନାଇଁ ରେ କାଣ? ଏଟା ପ୍ରଭୁଙ୍କୁ ଯିଏ ଦର୍ଶନ କରିଥିସି, ସେ ଅନେକ ପ୍ରକାରରେ ଭକ୍ତି କରିକରି ପ୍ରଭୁଙ୍କ ଦର୍ଶନ କରସନ୍, ମୁଡ଼ିଆ ମାରସନ୍ ଗୋ ମାମୁଁ। ନାଇଁ ହେଲେ ମୁଡ଼ ନାଇଁ ଗାଜିବୁ। ମୁଇଁ ଟିଭିରୁ ଦେଖିଛେ, ରାମଦେବ ବାବାଟା ଶିଖିଛେ ଗୋ ମାମୁଁ। ନାଇଁ, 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 ନାଇଁ। ହଁ। ମୁଡ଼ ଗାଜିକରି ଗୁଡ଼ ନାଇଁ ଟେକାବୁ। ତତେ କେନ୍ତା ନାଇଁ ସେ? ହଁ। ହେଟା ଲଇଁ ଦେଲେ ସମୁଦ୍ର ପାରି ଯେନ୍ତା ବୋଲସନ୍, ହଁ। ହେନ୍ତା କଥା ଗୋ ମାମୁଁ, ଯଦି ଲହଡ଼ା ଆଉଥିବା ବୋଲେ ଲଇଁ ଦେବ ବୋଲେ ସମୁଦ୍ର ପାର ହେଇଯିବା। ଏନ୍ତା କେ ଲଇଁ ଦେବୁ। ହଁ, ଏଟା ସମୁଦ୍ରରେ ପାଣି ଏନ୍ତା ପଲେଇ ଯାଏସି ଗୋ ମାମୁଁ ପଛାଡ଼େ। ପଲେଇ ପଲେଇ ଆବା, ପଲେଇ। ହଏ, ତତେ ଲାଜ ନାଇଁ ରେ କାଣ? ସମୁଦ୍ର ପାରି ହେବାର ଲାଗି ଗଲେ ନୌକା ଦରକାର, ସଭା ସମୁଦ୍ର ପାରି ହେବାର ଲାଗି ଗଲେ ଗୋଟିଏ ନତମସ୍ତକ ଦରକାର, ମୁଡ଼ ଗଜାକୁ ଯେନ୍ତା ହେସି। ଗୁଟେ ଖାଲି ନମ ନମ। ହେଲେ ଗୁଟେ ଗୁଡ଼ ଟେକି ଦେବୁ। ଆର୍ ଏନ୍ତା କର। ହେଲେ ଏଇ କଲି ଯୁଗରେ ପାରି ହେବାର ଲାଗି ଗଲେ କେନ୍ ନୌକା ଦରକାର ଜାନିଛ? କେନ୍ଟା ଗୋ? ସେଥିଲାଗି କବି ପଦଟିଏ ଲେଖିଛନ୍। ଏ ବା, ତମର କୁବି କାଁ ବୋଲଛେ? କୁବି ନୁହେଁ ସେ, କବି ମହାପୁରୁଷ ହନୁମାନ ସେ କାଣା ଲେଖିଛନ୍ ଜାନିଛ? ହରି ନାମୈବ, ହରି ନାମୈବ, ହରି ନାମୈବ କେବଳମ୍। ଆଚ୍ଛା, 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 ଆଚ୍ଛା। ଓଳ ନାସ୍ତବ୍ୟ, ନାସ୍ତବ୍ୟ, ନାସ୍ତବ୍ୟ ଗତିରନ୍ୟଥା। ସତେ। କଳି ଯୁଗରେ କେବଳ ପାରି ହେବାର ଲାଗି ଗଲେ ସେଇ ହରି ନାମ ଶବ୍ଦ ଜପି କରି ପାର ହେବାର କେ ଯିବା। ସତେ କେଁ? ହେଲେ ହଁ। ସବୁ ଜିନିଷ ମୋର ମୋର ବୋଲୁଛୁ, ହଁ। ଇଟା ମୋର ଜମିନ ବାଡ଼ି, ଇଟା ମୋର ଧନ ସମ୍ପତ୍ତି, ଇଟା ମୋର ପିଲା ଛୁଆ ବୋଲିକରି ଯେନ୍ ଘାଟି ହଉଛୁ ଏଇ ମିଛ ମାୟା ସଂସାରରେ। ଯେତେ ଦିନ ବଞ୍ଚିଥିବ ସବୁ ମୋରଟା ବଲବ, ଯେନ୍ ଦିନ ମରିଯିବ ଗଲା। ହେଲେ ମିଛ ମାୟା ସଂସାର କେହି ନୁହେଁ କାହାର ଜାନିଛ? ସତେ କେଁ? ସେଥିଲାଗି କହୁଛେ ଲୋ ବନି। କାଣା? କାଣା ଜାନିଛ? ହଁ। ଆର୍ ମୋର ମୋର ବୋଲି କରି ତୋର ସରିଗଲା ନ ଦିନ। କି ମିଛ ମାୟା ଜାଲେ ପଡ଼ି କରି ଆର୍ ସେ ହରି ନାମ କେ ଭୁଲି ଗଲୁ ନ ମାମୁଁ ଗୋ। ଆରେ ମୋର୍ ପାଗଳା ମନ ଭଜୁଥାରେ ହରି ନାମ। ଆରେ ମୋର୍ ପାଗଳା ମନ ଭଜୁଥାରେ ହରି ନାମ। ସତ ଗୋ ମାମୁଁ, ମୋର୍ ମୋର୍ ବୋଲି କରି ତ ସରିଗଲା ନ ଦିନ। ମୋର୍ ମୋର୍ ବୋଲି କରି ତ ସରିଗଲା ନ ଦିନ। ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମ କେ ଭୁଲି ଗଲୁ ନ। ଆରେ ମୋର୍ ପାଗଳା ମନ ଭଜୁଥାରେ ହରି ନାମ। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ମାମୁଁ ଗୋ। ହଏ, ହଏ। ଯେତେବେଲେ ଗୋଟିଏ ଶିଶୁ ପୁତ୍ର କିମ୍ବା ଶିଶୁ କନ୍ୟା, ଆଚ୍ଛା, ତାର ମାତାର ଗର୍ଭରେ ଥିସି, ହଏ, ପ୍ରଭୁଙ୍କୁ ଡାକୁଥିସି, ପ୍ରଭୁ ଭଗବାନ, ହଏ, ମୁଇଁ ସଦ୍ଗତିରେ ଯିମି, ଆର୍ ମତେ ଉଦ୍ଧାର କର ବୋଲି କରି କହେସି। ଆଚ୍ଛା। ଆର୍ ଭଗବାନଙ୍କର୍ ନୁ ଯେନ୍ କର୍ଣ୍ଣ ମନ୍ତ୍ର ପାଇଥିସି, ହଏ, ହଏ, ଯେତେବେଲେ ମାତାର ଗର୍ଭରୁ ବାହାରି ଆଇସି, ହଏ, ସେ ସବୁ ଜିନିଷକେ ଭୁଲି ଯାଏସି। ହଁ, ହଁ। ଆର୍ କାଣା କରସି ଜାନିଛ? କାଣା କରସି? ତମେ ବି ହେନ୍ତା ନାଇଁ କରି ତ। କେନ୍ତା ଗୋ? ଅଧର୍ମ କାମ ମାନେ ନାଇଁ କରି ତମେ? ନାଇଁ, ମୁଇଁ ଖାଲି ଅଧର୍ମ କାମ ବୋଇଲେ ମୁଇଁ ଗୁଟେ ଯୁଡ଼େ ତିନିଟା କରିଛେଁ। କାଣା କରିଛ? କାଣା କହିମି ନା, ଲାଜର କଥା। ହେନ୍ତା କାଏଁ? ହଏ। ତମକୁ ବି କହି ଦଉଛେଁ। ହଏ। ଆର୍ ସୋର୍ କର ଥରେ ମନରେ ତୁଇ ଗର୍ଭ ଜ୍ଞାନର କଥା। କେନ୍ କରମ ତତେ କରବା ଲାଗି ପଠେଇଛନ୍ ଜଗତ କରତା। କେନ୍ କରମ ବୋଲୁଛ? ହଁ। ଖାଇବୁ, ପିଇବୁ ଆର୍ ତୁମପୁଡ଼ି ବଇଥିବୁ ଯା ବୋଲଛନ୍। ହେନ୍ତା ବୋଲୁଛନ୍। ହଁ। କାଁ ହେଲା ସେ ଆସିକରି ସରା ରାତ ଚମଡ଼ା ପିଟୁଛନ୍? କାଁ କରବୁ ରେ ମା, ଆମର ହେ ମାଷ୍ଟରମ୍ ଯାହା କରୁଛନ୍। ନାଇଁ ସେ ଗୋ ମାମୁଁ, ଆର୍ ସୋର୍ କର ଥରେ ମନରେ ତୁଇ ଗର୍ଭ ଜ୍ଞାନର କଥା। ଆର୍ କେନ୍ କରମ ତତେ କରବା ଲାଗି ପଠେଇଛନ୍ ଜଗତ କରତା। ଆଚ୍ଛା। ଇ ଜୀବନଟା ଛାଡ଼ି ଯିବା ତୋର ଜଗତ ଲୀଳା ସାରି। ଥରେ ଘେର ଭଜୁଥା ରେ ତୁଇ ରାମ କୃଷ୍ଣ ହରି। ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମକେ ଭୁଲି ଗଲୁ ନା। ଇ ମିଛ ମାୟା ଜାଲେ ପଡ଼ି କରି ସେ ହରି ନାମକେ ଭୁଲି ଗଲୁ ନା। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ମାମୁଁ ଗୋ, ଇହାଦେ ବୁଝି ପାରଲ ତ? ଆର୍ ତମକୁ ବୁଝେଇ କରି ବି କହିଦେଲି। ହଁ। ହେଲେ ନେଇ ଛାଡ଼ ଗୋ ମାମୁଁ। ନେଇ ଛାଡ଼ମି? ଆଜି ନେଇ ହୁଏନ। ନାଇଁ ହୁଏନ। ହଏ। ସତେ କାଏଁ? ହେରେ ମାମୁଁ ଗୋ, କାଁ ହେଇଛେ ଜାନିଛ? କାଁ ହେଇଛେ? ହେ ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଆର୍ ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଆର୍ ଦିହି ମୋର୍ ଧରିଛେ ଗୋ ତାତି। ବିନା ଜରର ତାତି ହଉଛେ। ହଁ ଗୋ ମାମୁଁ, ଅନ୍ଧାର ରାତିକେ ସୁର କରିଦେଲେ। ହଁ। ଆର୍ ଇ ରସିଆ ପିଲାମାନଙ୍କୁ ଦେଖିଦେଲେ, ହଁ, ମୋର୍ ଛାତି ଧକ୍ ଧକ୍ କରୁଛେ ଜାନିଛ। ଆର୍ ମାମୁଁ ଗୋ, ମୋରଟା ଯେ ଫକ୍ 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 କରୁଛେ। ତମର ଦୁହି ଲୋକଟା ଦେଖିକରି ମୋରଟା କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋରଟା ବି ଭକ୍ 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 କଲାନୁ। ତତେ? ଆବୁ ଆଗୋ। ମୁଇଁ ପିଟି ନେଲା, ପିଟି ନେଲା ବୋଲୁ। ହେନ୍ତା ନାଇଁ ଗୋ ମାମୁଁ। ସତେ ଗୋ ପିଲା ହେନ୍ତା ଲାଗୁଛେ। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ରେ ମୋର୍ ସାଥୀ। କି ରସିଆ ପିଲାକୁ ଦେଖି ଗୋ ମାମୁଁ, କି ମୋର୍ ଥରିଛେ ଗୋ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧଡ଼କୁଛେ ମୋର୍ ଛାତି। ଏଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଥରିଛେ ଗୋ ଛାତି। 16 ବୟସୀ ମୁଇଁ ଗଜରା କସି, 16 ବୟସୀ ମୁଇଁ ଗଜରା କସି ଗୋ, ଗଜରା କସି ମା, ଗଜରା କସି। ନି ପଚା, ନି ପଚା, କସିକି ରଖିଥା। ହେନ୍ତା କେଁ? ହଁ। ଆର୍ ମୁଇଁ ତ ଜୁଇ ଯାଇ ଘେନା ରସ ବାଲତି, ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧଡ଼କୁଛେ ମୋର୍ ଛାତି। କି ରସିଆ ପିଲାକୁ ଦେଖି ଗୋ ମାମୁଁ, ଥରିଛେ ଗୋ ଛାତି। ମାମୁଁ ଗୋ, ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ ହେଇଛେ କଳା ଅନ୍ଧାର। ଆର୍ ଛିନା ଛକା ବାଛୋର କରିଦେଲେ ଲାଗୁଛେ ବଡ଼ା ଡର। ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ ହେଇଛେ କଳା ଅନ୍ଧାର। ଛିନା ଛକା ବାଛୋର କରିଦେଲେ ଲାଗୁଛେ ବଡ଼ା ଡର। ଇ ଗାଁ ରସିଆ କରୁଛନ୍ ଘୁରିଆ, ଇ ଗାଁ ରସିଆ କରୁଛନ୍ ଘୁରିଆ, କରୁଛନ୍ ଘୁରିଆ, ମା କରୁଛନ୍ ଘୁରିଆ। ହେଲେ ସେ କଥାକେ ଭାବିଦେଲେ ଗୋ ମାମୁଁ, ଆର୍ ସତେ ବୁଡ଼ି ଗଲାନ ଗୋ ମୋର୍ ଗତି ମତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧଡ଼କୁଛେ ମୋର୍ ଛାତି। ଏ ରସିଆ ପିଲାକୁ ଦେଖି ଗୋ ମାମୁଁ, ଧରିଛେ ଗୋ ଛାତି। ନନି ଲୋ, ଯାହା ହେଲାନ ହେଲାନ, ଆର୍ ଯାଉଁ ଲୋ ବନି, ଯିମା ନା ନାଇଁ କାଁ? ଯିମା ନା। ସତେ ଯିମା ଲୋ? ହଏ ଲୋ, ମୋର୍ ଦାଦା ଆସି ହେବେ, ଯାଉ ଯିମା ନା। ହେନ୍ତା କାଁ? ହଏ, ହଏ। ସତେ ଯିମା? ହଏ ଲୋ। ଆର୍ ଆଖିର ଫୁଲତା କଳା ଦାଦା ମାନେ ଗୋ, ମୋର୍ ଭାଇ ମାନେ, ଆର୍ ଆଖିର ଫୁଲତା କଳା। ଆରେ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଆରେ ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଆରେ ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଆର୍ ସେ ତ ନନ୍ଦର ବଲା ଗୋ, ସେ ତ ଭାବର ଭୋଳା ଗୋ, ସେ ତ ଚକା ଡୋଳା। ସେ ତ ନନ୍ଦର ବଲା ଗୋ, ସେ ତ ଭାବର ଭୋଳା ଗୋ, ସେ ତ ଚକା ଡୋଳା। ଆର୍ ସବୁଠାନେ ତାକ ଲୀଳା ଖେଳା କରିବେ ଲୀଳା। ଆରେ ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା।